ምን አስመራ ለመርከዙ ተለፍዝዮን ኤረትርያ ካድረ ሰላመት ንትከበቶ ሓይሳም ሓይሳት ሒፈትነ እግለ ለሰዓት ለለዳላ አክባር ትግሪት እንደ ጸበጥኩም ማጽኩም ሀሌኩም። ምስልኩም ለሀሌኩ ረመዳን መሐመድ ኑር ተይበና ከስል ፈርስ አክባር ብግልብደር። ውቁል ልኡክ ኤረትርያ ምስል ወካይል ቅወት ተሕሪር ወተቅይር ሱዳን አምሐበራ። ዐደት ቀብር ጳጳስ አትኒዎስ እት አስመረ ገብአ። ምዴርየት መንደፈራ ምን ናሰተ ወራታት ሕፍዘት ማይ ወትርበት 50 ምእታይት ተዐወተ። ሕኩመት ምስር እት ሐልፈ ወክድ ህጁም ለሻረከው አንፋር ትትነኤ። ቻይና እት እጅትማዕ ራቀቦት ስላሕ ክምሰል ኢሻረክ አከደት። ሰፊር ኢራን እት መነዘመት መጅልስ ቅራን ሊከ ቀደመ። እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለትወከለ ውቁል ልኡክ ኤረትርያ ምስል ወካይል ቅወት ተሕሪር ወተቅይር ሱዳን ትዋጀሀ። እት ዮም 20 ማዮ እት ከርቱም ለገአ ህድግ ወካይል ቅወት ተሕሪር ወተቅይር ሱዳን ልኡክ ኤረትርያ ለሰጀለያ ዝያረት ሽቅል እብ ደሚር ላጽሕ ክምሰል ትከበተ ሸርሕ ሩእየቶም እብ ክሱስ ፍገሪት ሱዳን ወተጠውራት ናይላ ምስል መዐደይት መጅልስ ዐስከሪ ወድው ለህለው ህድግ ተውድሕ ሀበው። ልኡክ ኤረትርያ እብ ተረቱ ለህድግ እግል መሳልሕ ሰላም፣ መስኩበት ወዐማር ሱዳን እግል ልግባእ ንየት ሰኔት ኤረትርያ ሸርሐ። ሱዳን ናይ ክልኤ አምዕል ዝያረት ሽቅል ለሰጀለ ውቁል ልኡክ ሕኩመት ኤረትርያ፣ እት ዮም 19 ማዮመ ምስል ርኢስ ወናይብ መዐደይ መጅልስ ዐስከሪ ሱዳን እንደ ትዋጀሀ፣ እብ ክሱስ ተጠውራት ሱዳን ህድግ ክምሰል ወደ ልትፈቀድ። ኤረትርዪን ስካን ብሪጣንያ፣ ኢጣልያ፣ ካናዳ ወአውስትራልያ፣ ዕልብ 28ይት ሰነት ዒድ እስትቅላል ዐዶም እብ ነያረት ዐየደው። ዝያድ 2000 ኤረትርዪን ለሻረከው እቱ፣ እት ዮም 20 ማዮ እት ለንደን ለገብአ እሕትፋል፣ አጀኒት እብ ሰዋልፍ ምጅተምዖም እንደ ትረበው ለዐቡ ክምሰል ህለው ለአርአ ክምሰል ዐለ፣ እምበል እሊ፣ ዓዳት ወነባሪ ሸዐብ ኤረትርያ ለሸርሕ ለትፈናተ ጽበጥ እቡ ናይር ክምሰል ዐለ ምን አካን ለበጽሐተን ሐብሬ ተፍህም። ሰፊር ኤረትርያ እት ብሪጣንያ ወቅብለት አየርላንድ አሰይድ እስቲፋኖስ ሀብተማርያም እት አስመዐ ከሊመት፣ እሊ እሕትፋል እሊ ሸዐብ ኤረትርያ እግል አትሓወኖቱ ወአጅግሖቱ ለአትሐበከ ዋይዲባት እንደ ፈላ፣ ናይር እሕትፋል ሰበት ዐለ ፍንቱይ ክምሰል ወድዩ እት ሸርሕ፣ ናይ ስሙድ ወመዳፍዐት ዓዳት ሸዐብ ኤረትርያ ተእሪክያይ ዐውቴሁ ክምሰልቱመ ሸርሐ። ርኢስ መሕበር ኤረትርዪን ወውላድ ብሪጣንያ አሰይድ አሕመድ መሐመድ እብ ተረቱ፣ እሊ ለሰርገለ ለህለ እሕትፋል ወሰዋልፍ እተ መጽእ ግም እግል ልትዐደ ተረት ዛይደት ክምሰል ቡመ ሸርሐ። እብ ጀህት ብዕደት ኤረትርዪን ስካን ሚላኖ ወአድዋራ ኢጣልያ ብዝሓት ፈተች ኤረትርዪን ወውላድ ካርጅ እተ ሐድረው እተ መናሰበት ዒድ እስትቅላል እብ ናይረት ክምሰል ዐየደው ምን አካን ለበጽሐተን ሐብሬ እብ ድግማን ተፍህም። ሰፊር ኤረትርያ እት ኢጣልያ ሰይድ ፍስሐጽዮን ጴጥሮስ እተ አስመዐ ከሊመት፣ እላ ባይአመ ለህሌና መርሐለት ሐዳስ እብ ክለ መቅደረትና እግል ዝያድ ዐቦት ለአትሄርር እታ ክምሰልታ ወደሐ። እተ መናሰበት መትነዛም ወፈታ ወጠን ኤረትርዪን እብ ውላድ ካርጅ መሽተርከት መትዐጃብ ክምሰል ረክበ ለትረከበት ሐብሬ ተአክድ። እሊ ክእነ እት ሀላ፣ እት መዳይን ቶሮንቶ ወኪችነር ከነዳ ለነብሮ መዋጥኒን፣ ዕልብ 28ይ ሰነት ዒድ እስትቅላል ለሀለ እሎም ፈታ ወውሕደት በሸር አግቡይ እት ዮም 19 ማዮ ዐየደው። መስኡል ሽኡን ቆንስልየት እት ከነዳ ሰይድ አሕመድ አሚን፣ መዕነት ዒድ እስትቅላል ሐቆለ ሸርሐ፣ እት መንጠቀትነ ክሉቅ ለሀለ ናይ ሰላም ወተዓውን ተየልል እግል አደቀቦት ለገብእ ጅህድ እግል ልትከደም እሉ ክምሰልቱመ ህዬ አፍሀመ። እሊ ክእነ እት ሀለ፣ ኤረትርዪን ስካን መልበርን አውስትራልያ ዒድ እስትቅላል ዐዶም እብ ነያረት ዐየደው። ናይ ዮም ዓመት ዒድ እስትቅላል ስሙድነ ፍሬ እተ ሀበቱ ተየልል ልትዐየድ ሰበት ሀለ ፍንቲት መናሰበት ተ ለቤላ ቆንስል ዓም ደውለት ኤረትርያ እት አውስትራልያ አሰይድ መሓሪ ተኸስተ፣ ሸዐብ ኤረትርያ እበ ቡተ ሐዳረት ወውሕደት እት ታሪክ ምዕራፍ ፍንቱይ ለጸብጠ ሳብት ሸዐብ ክምሰልቱመ ሸርሐዩ። ዐደት ቀብር ነፈር ቅዱስ ሲናዶስ ኦርቶዶክስ ተዋህዶ ቤተ ክርስቲያን ኤረትርያ ወጳጳስ ሀገረ ስብከት ቅብለት ወግብለት በሐር ቀያሕ አቡነ አትኒዎስ ዮም 21 ማዮ እት ሰዓታት ቀደም ድር እት አድባራት ደብረ ጽዮን ቅድስት ማርያም ተመት። እታ ሰብ ሰልጠት ሕኩመት ሜርሐት ደያነት ክምሰሉመ ሊቃውንቲ ወካህናት ለሐድረው እተ መናሰበት ሐጪር ታሪክ ሐያት ሐምዴ ወቡራከ ትቀደመ። ዮም 21 ማይ ጽብሕ ምድር እት ክል አስመረ ለልትረከብ አብያት ክስታን ጸሎት ፍትሐት ብጹእ አቡነ አትኔዎስ አብጽሐው። ብጹእ አቡነ አትኔዎስ እብ ሕማም እት ቀበት ዐድ ወካርጅ ልትዓለጆ ሐቆ ለጸንሐው እት ዮም 17 ማዮ እት 76 ምን ዕምሮም ትወፈው። እት ወሬሕ ጁላይ ሰነት 2005 ለገብአት ዐደት ሺመት እብ ደረጀት ጳጳስ መደት ሴዕ ወሬሕ ዲብ ኢጣልያ፣ 7 ሰነት ዲብ ጀርመን ክምሰል ጳጳስ ሀገረ ስብከት አውሮፓ ሐቆ እሊ ዲብ ዐዶም እንደ አቅበለው ጳጳስ ሀገረ ስብከት ጋሽ በርካ እንደ አትለውመ አስክ አምዕል ወፋቶም ክም ጳጳስ ሀገረ ስብከት ቅብለት ወግብለት በሐር ቀያሕ እንደ ገብአው ከድሞ ጸንሐው። እት ምዴርየት መንደፈራ ፈዓል እግል ልግባእ ስታት ለፈግረ እሉ በርናምጅ ሕፍዘት ማይ ወትርበት ክምሰሉመ ተዕዲል አራዲ እብ ዛይደት መሻረከት መዓያ 57 ምእታይት ክምሰል ሰርገለ ሸርሐ። መስኡል ዐማር እቅትሳድ ምዴርየት መንደፈራ ሰይድ ማእከሌ ተስፋ ሚካኤል ተህበየ ሐብሬ፣ እትለ ሰነት እለ 700 ሄክታር አራዲ ሐርስ አሸርዐት እግል ልግበእ ቱ እበ ፈግረ በርናምጅ ስካን 67 ድጌ ምን ወርሕ ማርስ እንደ አንበተው በሰርግለው ወራታት ለ400 ሄክታር ክምሰል ሰርግለ ወደሐ። ሽቅየት አክረት ወአሸርዐት፣ ሽቅየት መጎጎ አድሐነት፣ ሕፍዘት ዕጨይ ወሐይዋናት ከደን ክምሰሉመ አትሳናይ ጽርግያ ለሸምል በርናምጅ ምነ በመሻረከት ማያ እግል ልሰርገል ለፈግረ በርናምጅ ክምሰልቱ ሸርሐ። እትለ ወክድ እሊ ስካን ዐድ ዳዳ መትነፍዐት ናይላ እት ድዋራቶም ለሸቀ ከዛን ጋብአም ክምሰል ህለውመ ሐበረ። መስኡል መክተብ ውዛረት ሐርስ እታ ሙዲርየት አሰይድ በረኸት ተስፋስላሴ እብ ተረቱ፣ ለፈግረ ስታት እብ መታብዐት 60 ሰብ ምህነት ሐርስ እት 15 እዳረት ደዋይሕ ልሰርገል ክምሰል ሀላ እት ሸርሕ፣ ዘርእ ወጂብ ሽንራይ ግሉላት ተሐዛ 350 ሄክታር ፍንቱይ ወራታት ሕፍዘት ማይ ወትርበት ልሰርገል እሉ ክምሰል ሀላመ ህዬ አፍሀመ። ሕፍዘት ማይ ወትርበት አግደ ሸርጥ አድመኖት ነብረ አዳም ወንዋይ ክምሰልቱ ለሸርሐ እት እለ ጋሪት እለ እብ መሰባል ክምሰል ከድሞመ ህዬ አከደ። እግለ ሽቅል ታብዖ ለህለው ምእምረት ሕፍዘት ማይ ወትርበት አሰይድ መኮነን ፍስሃዬ፣ ፈደል ጅህድ ሸዐብ ወሰብ ምህነት ሐርስ ለካድም ሰኒ ልሰርገል ክምሰል ሀላመ ሐበረ። ሰፊር ደውለት ኤረትርያ እት ጀምሁርየት ኬንያ ሰይድ በየነ ርእሶም ወሰፊረት ደውለት ኤረትርያ እት ጀምሁርየት ፈረንሳ ሰይደ ሃና ስምኦን እት ሓድር ተህሊል ወጠን ለረከዘ ሰሚናር ሀበው። እት ናይሮቢ እተ ገአ ሰሚናር ሰፊር በየነ እት ለባይአመ ለህሌነ መርሐለት ሕኩመት ኤረትርያ እት ስን መንበር መዋጥኒን አሳስያይ ሕሉል ለለአመጽእ በራምጃት እብ ብዝሔ እንብትት ክምሰል ህሌት ሸርሕ፣ እት ካርጅ ለነብሮ መዋጥኒን እትሊ ወጠንያይ ዳይ ተረቶም እግል ለአዚዶ አትፋቀደ። ለልሰተተ ተጠውራት እቅትሳድ፣ ሲያሰት ወእጅትማዕየት እብ መትዓዋን እግል አዳቀቦቱ ወራታት ዲፕሎማሲ ልሰርገል ክምሰል ሀላ ሸርሐ፣ ክምሰል ፍግሪቱ ምስል ብዝሓት ድወል እት ሐሸሞት ሕድ ወተዓውን ለተአሰሰት ዕላቀት እግል አሰሶት ክምሰል ትቀደራመ ህዬ አፍሀመ። እብ ጀህት ብዕደት ሰፊረት ሃና ስምኦን እግል ኤረትርዪን ስካን ፓሪስ ወአድዋራ እተ ወዴቱ ሰሚናር፣ እት መንጠቀትና አክድት ለህሌት ሰእየት ለተህይብ መርሐለት ወተጠውራታ እበ ከስስ ተውዴሕ ቀደመት። እት ምዲርየት ቅሮራ እዳረት ደዋይሕ ድጌ ቅሮራ፣ እም ሀሚሜ ወአፍላግ ምን 30 አብሪል እስክ 3 ማዮ እት ሽቅል እግል ለዐለው ዳንያታት መሓክም ደገጊት እግል በደሎት ወልጀን ዕሪ እግል ሕርያን ገብአ። ሙዲር ለሙዲርየት ሰይድ ሳልሕ መሐሙድ እት አስመዐ ከሊመት፣ ፈሀም ሙጅተማዕ እግል ወቀሎት ቀደም እለ እበ ገአ አትፋዝዖት እት ሰርገል ናይለ በርናምጅ ዐውቴ ዐባይ ክምሰል ዐለት እግሉመ ህዬ ሸርሐ። ለሀደፍ ሸዐብ ምን ቅሩብ ከደማት ዐድል እግል ልርከብ ክምሰልቱ ለሸርሐ ሰይድ ሳልሕ፣ ለተሐረው ዳንያታት ወልጃን ዕሪ ሸዐብ እግል ለርፈዐዮም እተ መስኡልየት እብ መሰባል እግል ልክደሞ ለአትፋና። እሊ እብ ሰበብ መናበረት ስብክ ወስግም እተ ስቱት እሉ ለዐለ ወቅት ለትራየመ ሕርያን እተ ተላ ወርሐት ዲበ ታርፋት ለህለ እዳራት ደዋይሕ ክምሰል ልሰርገልመ ህዬ ፍሁም ሀላ። ስካን መዲነት ባጽዕ ክምሰል ክፋል በርናምጅ እሕትፋል እስትቅላል እት ዮም 18 ማዮ ኬዋ ነዳፈት ሰርገለው። ለእብ ሰዳይት ማሽነሪ ለትሰርገለት ኬዋ ደፊን ናይለ ሐናኒት ለልትፋረ እት ሕፈር በቲክ ዕጨይ ሴሰማን ክምሰሉመ አንደፎት ግዳም በሐር ምን ርስሐት ፕላስቲክ ለሸምል ዐለ። እተ ኬዋ ሸቃለ እዳረት ወአፍርዐት ውዛራት መሓብር ወመአሰሳት ክምሰል ሻረከው ልጃን ነዳፈት ድዋር መዲነት ባጽዕ ሐበረት። ሙሽተረከት እተ ሀበው ረአይ እት ለትፈናተ አውካድ ልሰርገል ለሀላ ነዳፈት ድዋር እብ ፍዕል ፍገሪት ትትረከብ ምኑ ክምሰል ህሌት እት ሸርሖ እዳረት መዲነት ባጽዕ አተላላይ እግል ተአድምን አትፋቀደው። እብ ጀህት ብዕደት እብ መናሰበት ዒድ እስትቅላል እት ስዕ ምዴርየት አቅሊም ዐንሰበ ወኩልየት ሐርስ ሐመልማሎ ሸባብ ለረከዘ በርናምጅ ውርስ ሰዋልፍ ወብዕድ ጽበጥ ሰርገላ። እተ ዮም 16 ወ17 ማዮ ለሰርገለ በርናምጅ፣ በርናምጅ ዓዳት ወአፍላም ወሳኢቅ፣ ክምሰሉማ ፊራሮ መዐደይ ሕዱድ ወእት ቀበት አባይ ገብእ ለዐለ ወራታት ምስጢር ለሸርሕ ታሪክ እብ መናድሊን ገዳይም ሸምል ዐለ። እሊ ለታበ ጸንሐክም አክባር ቀበት ዐድ ለዐለ ሐቆለ መትዐደይት እብ አክባር ካርጅ ንምጸአክም ቱ ምስልነ ጽንሖ። ረብኩም ድግማን ዲብ አክባር ካርጅ ንትዐዴ። ቅዋት አምን ምስር እትለን ለሐልፈያ ሰለስ አምዕል እግል ቤጽሐት ክምሰል አመማ ለትሸርሐ ህጁም እት ረአስ ስሉሓም ረድ ፍዕል ክምሰል ነስአት ትሸርሐ። እተ ዮም 20 ማዮ እት መዲነት ካይሮ ወድዋረ ለገአ ዐመልያት ብሖቱ 12 ስሉሓም ክምሰል ትቀተለው ወብዝሓም ክምሰል ተሓከረው ሰብ መዝ አምን ናይለ ዐድ ተመረው። ለእርሃቢይን እግል መትዐዳይ አው ለአንበተ ዐመልያት እግል ልተላሌ ክምሰልቱ ለሰብ መዝ እብ ተውዴሕ ለፍም። ዮም 19 ማዮ እት ድዋራት ጊዛ እበ ጀረ ህጁም ቅንብለት 16 ነፈር ክምሰል ተሓከረው እቱ ልትፈቀድ። ምስር እብ ትሉሉይ እበ ጀረ ህጁም እርሃብ ዕልብ ናይላ እተ ዐድ ለለቱ ቤጽሐት ምን ሰነት 2010 እብ ሐድ ሰር ክምሰል ነቅሰ ተቃሪር ለፍም። ቻይና እብ ክሱስ ራቀቦት አስላሕ እቱ ለልሀድግ እብ ርኢስ ዶናልድ ትራምፕ ለትነዘመ እጅትማዕ ሱላሲ ክምሰል ኢትሻርክ እቱ አተመረት። ርኢስ ትራምፕ እተ ሐልፈተ ሳምን አሜሪካ፣ ሩስያ ወቻይና ለሻረካ እቱ እጅትማዕ ሱላሲ እግል ልግበእ ክምሰል ትላከ ልትአመር። አሜሪካ እተ መጃል ራቀቦት አስላሕ ለተርእዩ መካይድ ለለአትዐግብ ክምሰል ኢኮን ቻይና ትሸከ ጸንሐት ተ። ምን ሐረስ እሊ ለህድግ እት ፍንጌ እባ ቀድየት እት ፍንጌር ለሀላ አሜሪካ ወሩስያ ሌጠ እግል ልግባእ ክምሰል ቀድር ልሸረሕ ሀላ። ክልኢተን ለድወል እብ ክሱስ ኢአፍረዮተ ለተሐደደ ስላሕ ቀደም 30 ሰነት ለፈረመየ እተ እትፋቅየት እት ሕድ ሕደን ሸክያ ወለአትማረ ክምሰል ዐለያ ለሐበረው ተቃሪር፣ ለክልኢተን ለድወል ለፈረመት እትፋቅ ፈሸል ክምሰል ሳደፈዩመ ወግም ሀላ። አሜሪካ ወሩስያ ምን 500 አስክ 5500 ኪሎ ሜትር እግል ልትፌተት ለቀድር ሰዋሪክ እግል ኢልአፍርያ ሰነት 1987 እትፋቅ ክምሰል ፈረመያ ልትፈቀድ። ዘይድ መጽእ ለሀላ ተጠውር አስላሕ ኦሮት ምና ግዳ እድንያይ ፈርሀት ጋብእ ክምሰል ሀላ መሐልሊን ለድዋር ለፍሞ። ናይ ደንጎበ ከበር፣ መነዘመት መጅልስ ቅራን እት ከሊጅ ዐረብ ክሉቅ ለሀላ ነዐር እግል ልትሀወን ምስዳር ዲፕሎማስየት እግል ትንሳእ እት መዲነት ኒውዮርክ ለመርከዙ ሰፊር ኢራን ትላካ። ለኢራኒ ሰፊር እተ ቀደመዩ ሊካ እት ከሊጅ ዐረብ እግል ልልዔ ለቀድር ነዐር እምበል እት መንጠቀት እብ ደረጀት ዐለም ደማር ዐባይ እግል ልሰብብ ክም ቀድር እሸርሕ፣ መነዘመት መጅልስ ቅራን እግል ክሉቅ ለሀላ መሻክል እግል ተአትሀውን ተረተ እግል ተአግደ ትፋና። ህቱ እብ ተውሳክ ኢራን እት ሸፍ እግል ትብየ ሕርያን ክምሰል አለባ፣ ምናተ እብ አሜሪካ ህጁም ትከሰተተ ምን ገብእ፣ ምን አርወሐተ እግል ትዳፌዕ ምስዳር ትርድት ክምሰል ትነሴመ ህይ አፍሀማ። ኢራን እለ ሊካ ትቀድም ለህሌት ለዐድ ምስል አሜሪካ እት ሐርብ እግል ኢትእቴ እት ፈርሀት እተ ክሪት ቱ ለህሌት ወክድ ቱ። ከሓይሳም ወሓይሳት ፌተ ተለፍዝዮን ኤረትርያ፣ በከተ ሌላት ወክድ ሕርየት ዲብ ንተምነ እግልኩም፣ ስለተለ በርናምጃትና ወቀት በኪት ዲብ ንተምነ ሐድገኩም።